ໃນປັດຈຸບັນມີຄົນລາວຈຳນວນຫົກຄົນທີ່ຖືກຄົນໄທຫຼອກ ທີ່ວ່າຈະແລ່ນໄປຂາຍແຮງງານຢູ່ຕ່າງປະເທດ, ແຕ່ສຸດທ້າຍບໍ່ໄດ້ໄປ ແລະ ສູນເສຍເງິນບໍ່ຕ່ຳກວ່າ 600,000 ບາດ. Time to share. ດີພລັສ ຜະລິດຕະພັນປົກປ້ອງຕັບຈາກເຄື່ອງດື່ມແອລກໍຮໍ. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ທີ່ເຮົາຢາກຈະນຳສະເໜີໃນມື້ນີ້ກໍຄືກ່ຽວຂ້ອງກັບຄົນລາວຈຳນວນຫົກຄົນທີ່ກຳລັງຖືກຫຼອກໃນປະເທດໄທ ແລະ ສູນເສຍເງິນໄປແລ້ວບໍ່ຕ່ຳກວ່າ 600,000 ບາດເນາະ, ເຊິ່ງວ່າກຳລັງເປັນຂ່າວໃນປັດຈຸບັນ, ເຊິ່ງວ່າຂ້າພະເຈົ້າເອງກໍຕິດຕາມຂ່າວນີ້ຢູ່ໃນປັດຈຸບັນເຊັ່ນດຽວກັນເນາະ. ຜູ້ເຄາະຮ້າຍຊາວລາວຈຳນວນຫົກຄົນໄດ້ຖືກຫຼອກລວງວ່າຈະໄປເຮັດວຽກເນາະ ຢູ່ປະເທດແຄນາດາ, ກໍຄືມີການຈະແລ່ນເອກະສານດຳເນີນການຕ່າງໆ ໃຫ້ໄປເຮັດວຽກຢູ່ໃນປະເທດແຄນາດາ, ເຊິ່ງໃນປັດຈຸບັນນີ້ສູນເສຍເງິນໄປບໍ່ຕ່ຳກວ່າ 600,000 ບາດ. ຫຼັງຈາກນັ້ນເນາະ ໄດ້ນຳເລື່ອງເຂົ້າໄປຮ້ອງຮຽນກັບຕຳຫຼວດເນາະ ທີ່ກອງປາບໃນປະເທດໄທ. ເມື່ອເວລາ 10 ໂມງ 30 ນາທີ ຂອງວັນທີ 16 ເດືອນ 5 ປີ 2025 ທີ່ດ້ານໜ້າກອງບັນຊາການຕຳຫຼວດສອບສວນກາງ ຖະໜົນພະຫົນໂຍທິນ ເຂດຈະຕຸຈັກ ກຸງເທບມະຫານະຄອນຂອງປະເທດໄທ, ຢູ່ທີ່ແຄມຟຸດບາດ ກໍຄືຈາກຄິງແຕງທີມສະພານໃໝ່ ໄດ້ນຳພາຜູ້ເສຍຫາຍຊາວລາວເນາະ ຈຳນວນຫົກຄົນ, ເຊິ່ງວ່າເປັນຄົນທີ່ມາຈາກນະຄອນຫຼວງວຽງຈັນສ່ວນໜຶ່ງ ແລ້ວກະເດີນທາງເຂົ້າໄປຮ້ອງທຸກຕໍ່ ບກ ປຄມ ເນາະ. ທ້າວ ສັງວອນ ແກ້ວປັນຍາ ອາຍຸ 38 ປີ ແລະ ນາງ ລັດດາ ແວວຈັນດີ ອາຍຸ 35 ປີ, ສອງຜົວເມຍໄດ້ເປີດເຜີຍວ່າ ຕົນເອງເປັນຄົນມາຈາກປະເທດ ສປປ ລາວ ເນາະ, ເຊິ່ງວ່າມີອາຊີບເປັນຊາວນາ ແລະ ກະເຮັດສວນມັນຕົ້ນຢູ່ທີ່ເມືອງຫຼວງພະບາງ, ໄດ້ເຫັນໂຄສະນາຂອງບໍລິສັດຈັດຫາງານແຫ່ງໜຶ່ງ ໃນອຳເພີສູງເນີນ ຈັງຫວັດນະຄອນລາຊະສີມາ ໃນປະເທດໄທ ຜ່ານທາງສື່ອອນລາຍເນາະ ໄດ້ປະກາດຮັບສະໝັກຄົນງານໄປເຮັດວຽກເກັບໝາກໄມ້ໃນປະເທດແຄນາດາ ໂດຍມີເງິນເດືອນເລີ່ມຕົ້ນຢູ່ທີ່ປະມານ 100,000 ກວ່າໆບາດເນາະ. ທັງສອງຄົນຜົວເມຍກໍໄດ້ປຶກສາກັນ, ຫຼັງຈາກນັ້ນກໍໄດ້ຕົກລົງກັນວ່າຈະໄປຂາຍແຮງງານດ້ວຍກັນທີ່ປະເທດແຄນາດາ, ຈຶ່ງໄດ້ຕັດສິນໃຈເດີນທາງໄປສະໝັກວຽກຕາມຄຳແນະນຳຂອງບໍລິສັດດັ່ງກ່າວທີ່ຈັງຫວັດນະຄອນລາຊະສີມາຂອງປະເທດໄທ ເມື່ອວັນທີ 22 ສິງຫາ ປີ 2024 ທີ່ຜ່ານມາ ໂດຍມີການຄິດຄ່າບໍລິການໃນການດຳເນີນການແລ່ນວີຊາ ແລະ ກະເອກະສານຕ່າງໆ ຄົນລະ 49,500 ບາດ ແລະ ກະຈ່າຍສອງຄົນລວມກັນກະເກືອບ 100,000 ບາດ. ຫຼັງຈາກນັ້ນເນາະ ບໍລິສັດດັ່ງກ່າວກະໄດ້ເຊີນໃຫ້ສອງຄົນນີ້ກັບໄປພັກທີ່ບ້ານທີ່ຫຼວງພະບາງ ເພື່ອລໍຖ້າຄິວໃນການເອີ້ນໄປເຮັດວຽກທີ່ປະເທດແຄນາດາ. ແຕ່ວ່າຈົນມາເຖິງປີ 2025 ແລະ ກະຮອດເດືອນທີ່ຜ່ານມາເນາະ ເດືອນ 4 ເດືອນທີ່ຜ່ານມາເນາະ ກໍໄດ້ຜິດສັງເກດເນາະ ກໍຄືຍັງບໍ່ເຫັນທ່າທີວ່າຈະເອີ້ນໄປເຮັດວຽກຢູ່ຕ່າງປະເທດຢ່າງໃດເລີຍເນາະ. ກໍໄດ້ມີການຕິດຕໍ່ສອບຖາມໄປຫາບໍລິສັດດັ່ງກ່າວເນາະ ກໍບໍ່ມີໃຜທີ່ຈະໃຫ້ຄຳຕອບໄດ້ດີກວ່າການໃຫ້ລໍຖ້າເນາະ. ຈົນມາຮອດເດືອນທີ່ແລ້ວ ຈຶ່ງໄດ້ຮູ້ຂ່າວເນາະ ບໍລິສັດດັ່ງກ່າວເນາະ ຈຶ່ງໄດ້ຮູ້ຂ່າວວ່າບໍລິສັດດັ່ງກ່າວຫັ້ນໄດ້ທຳການປິດບໍລິສັດໄປເປັນທີ່ຮຽບຮ້ອຍ ເຊິ່ງບໍລິສັດເນາະ ໄດ້ປິດໂຕລົງໄປເນາະ ຈຶ່ງໄດ້ຕັດສິນໃຈໄປແຈ້ງຄວາມ ແລະ ກໍລົງບັນທຶກປະຈຳວັນໄວ້ທີ່ ສພ ສູງເນີນ ໃນຈັງຫວັດນະຄອນລາຊະສີມາຂອງປະເທດໄທ ແລະ ໄດ້ພົບວ່າເນາະ ຍັງມີຄົນລາວອີກຈຳນວນໜຶ່ງທີ່ວ່າໄດ້ສະໝັກວຽກທີ່ດຽວກັນ ແລະ ກໍໄດ້ຈ່າຍເງິນໄປແລ້ວຈຳນວນ 14 ຄົນ ແລະ ກໍມູນຄ່າຄວາມເສຍຫາຍລວມກັນເກີນ 600,000 ບາດເນາະ. ອັນນີ້ກໍຄືມູນຄ່າລວມກັນ. ນອກຈາກນີ້ແລ້ວເນາະ ຍັງມີຄົນໄທອີກຈຳນວນນັບຮ້ອຍກວ່າຄົນເນາະ ທີ່ວ່າຖືກຫຼອກເຊັ່ນດຽວກັນຈາກບໍລິສັດດັ່ງກ່າວ. ຕອນນີ້ຄົນລາວຈຳນວນຫົກຄົນນັ້ນເນາະ ຈຶ່ງໄດ້ລວມຕົວກັນ ແລະ ກໍອອກມາຮ້ອງຂໍຄວາມຊ່ວຍເຫຼືອກັບທີມງານຂອງຄິງເນາະ ກໍຄືພາເຂົ້າພົບພະນັກງານສອບສວນ ສພ ຂໍອະໄພ ບກ ປຄມ ເນາະ ຊ່ວຍເຮັດຄະດີເລື່ອງຂອງການຫຼອກລວງແຮງງານໄປເຮັດວຽກຢູ່ຕ່າງປະເທດ. ສຳລັບໃນເບື້ອງຕົ້ນເນາະ ພະນັກງານສອບສວນ ບກ ປຄມ ເນາະ ໄດ້ສອບປາກຄຳກຸ່ມຜູ້ເສຍຫາຍທີ່ເປັນຄົນລາວ ເພື່ອທີ່ຈະໄດ້ດຳເນີນການຊ່ວຍເຫຼືອຕາມກົດໝາຍຂອງປະເທດໄທຕໍ່ໄປເນາະ. ອັນນີ້ກໍຄືເຫດການທີ່ຄົນລາວຖືກຫຼອກໃຫ້ໄປເສຍເງິນຢູ່ໃນປະເທດໄທ ວ່າຈະມີການດຳເນີນເລື່ອງ ຫຼືວ່າດຳເນີນເອກະສານຕ່າງໆ ແລ່ນໄປເຮັດວຽກຢູ່ປະເທດແຄນາດາເນາະ, ແຕ່ວ່າສຸດທ້າຍແລ້ວບໍລິສັດໄດ້ກັບປິດໂຕເອງລົງໄປ ແລ້ວກະຫາຍງຽບໄປເນາະ ແລະ ກໍບໍ່ມີການສົ່ງຄືນເງິນໃຫ້ກັບຜູ້ເສຍຫາຍທີ່ເປັນຄົນລາວ ແລະ ຄົນໄທເນາະ. ເຊິ່ງວ່າຄົນລາວເຮົາມີແຕ່ 14 ຄົນເນາະ 10 ປາຍຄົນ, ແຕ່ວ່າຄົນໄທນີ້ຫຼາຍຮ້ອຍຄົນເນາະ ທີ່ວ່າຖືກບໍລິສັດດັ່ງກ່າວຫຼອກ. ໃນປັດຈຸບັນເນາະ ກໍຍັງບໍ່ມີທີທ່າວ່າຈະຕິດຕໍ່ໄດ້ ຫຼືວ່າຈະມີການຊົດເຊີຍແນວໃດເນາະ, ແຕ່ວ່າທາງຜູ້ເສຍຫາຍທີ່ເປັນຄົນລາວສ່ວນໜຶ່ງກໍໄດ້ເຂົ້າໄປແຈ້ງຄວາມໄປເປັນທີ່ຮຽບຮ້ອຍ ແລ້ວກໍຄົນໄທເຂົາເຈົ້າກໍແຈ້ງຄວາມເຊັ່ນດຽວກັນ, ແຕ່ວ່າຍັງບໍ່ມີທ່າທີວ່າຈະແກ້ໄຂແບບໃດ ຈະໄດ້ເງິນຄືນຫຼືບໍ່ເນາະ. ອັນນີ້ກໍຄືສິ່ງທີ່ເກີດຂຶ້ນໃນປັດຈຸບັນ ຕ້ອງໄດ້ຕິດຕາມນຳກັນຕໍ່ໄປເນາະ ເພາະວ່າຄົນລາວເຮົາໄປເສຍເງິນບໍ່ແມ່ນນ້ອຍໆໄດ໋ ສອງຄົນກໍແສນໜຶ່ງແລ້ວເນາະ ກໍຄືໄປເສຍຢູ່ປະເທດໄທ. ແຕ່ໃນຄວາມເປັນຈິງນະ ໃນລາວເຮົາມີບໍລິສັດຈັດຫາງານທີ່ຖືກຕ້ອງຕາມກົດໝາຍທີ່ໄດ້ມອບຮັບຈາກລັດຖະບານກະຫຼາຍບໍລິສັດເນາະ ແຕ່ວ່າຂັ້ນຕອນມັນອາດຈະຫຍຸ້ງຍາກກວ່າຢູ່ຕ່າງປະເທດແດ່ເນາະ ກໍຄືມັນຫຼາຍຂັ້ນຕອນ ເພາະວ່າເຮົາເຮັດຖືກຕ້ອງຕາມກົດໝາຍ ເຮັດຖືກລະອຽດເນາະ ເພາະວ່າມັນກະເປັນທາງເງື່ອນໄຂຂອງປະເທດຜູ້ທີ່ວ່າຈະຈ້າງງານເຮົາເຊັ່ນດຽວກັນເນາະ ເຮົາກໍຕ້ອງມາເຮັດໃຫ້ມັນໄດ້ມາດຕະຖານ ຕົວຢ່າງຄືການສຶກສາກົດໝາຍເບື້ອງຕົ້ນ ຫຼືວ່າການຮຽນພາສາເນາະ ແລະກະການຕຽມເລື່ອງຂອງສີມືແຮງງານ ຫຼືວ່າທັກສະຕ່າງໆ ທີ່ວ່າເຮົາຈະໄດ້ໄປເຮັດວຽກຢູ່ໃນປະເທດນັ້ນໆເນາະ ເຊິ່ງວ່າມັນເປັນສິ່ງທີ່ຈຳເປັນຕ້ອງໄດ້ເຮັດ ສະນັ້ນມັນຈຶ່ງມີຫຼາຍຂັ້ນຕອນ ແລະກະອາດຈະມີຄ່າໃຊ້ຈ່າຍທີ່ສູງແດ່ເນາະ ແຕ່ວ່າເລື່ອງໄດ້ໄປມັນໄດ້ໄປແນ່ນອນຢູ່ແລ້ວເນາະ ກໍຄືເຮົາໄປແບບ MOU ຂອງລັດຖະບານ ກໍຄືຜ່ານລັດຖະບານໂດຍກົງ ສະນັ້ນມັນປອດໄພ ແລະກະຫຼຸດຄວາມສ່ຽງໄດ້ຫຼາຍກວ່າເນາະ. ດຽວເຮົາຈະໃຫ້ທ່ານຜູ້ຊົມໄປເບິ່ງພາບເຫດການທີ່ຄົນລາວເຂົ້າໄປແຈ້ງຄວາມຢູ່ປະເທດໄທເນາະ ດຽວໄປເບິ່ງນຳກັນ. ອ້າວ ນີ້ຄົນລາວເຫລອ? ຊາວລາວເໝືອນກັນເຫລອ? ອ້າວ ນີ້ ນີ້ ຢູ່ນີ້ ທຳໃຫ້ແລ້ວ ກໍທຳຄັ້ງສຸດທ້າຍແລ້ວ ແລ້ວເຮົາມາກັນເອງ ນັດແລ້ວ ຜິດທີ່ພວກເຮົາອະ. ອ້າວ ມາຮ້ອງດ້ວຍກັນນະ. ອໍ ລໍຢູ່ທີ່ນູ່ນ ຄົນລະເລື່ອງ. ພ້ອມຄັບ ຈາກຄິງມາທຳອະໄລຄັບວັນນີ້? ຄັບ ຢ່າງນີ້ຮະ ກາບພີ່ນັກຂ່າວທຸກທ່ານຄັບ ຢ່າງເງີ້ຍ ພໍດີວ່ານ້ອງເນີ້ຍເດີນທາງມາຈາກປະເທດລາວຄັບ ຄົນໄທຫຼອກໄປປະເທດແຄນາດາຮະ ກໍດຽວຜົມຈະພູດໃຫ້ເຂົາຟັງສາເຫດວ່າເກີດອະໄລຂຶ້ນ ໄປທຳອະໄລ ໜຶ່ງ ສອງ ສາມ ອະ ພູດເລີຍຄັບ ດັງໆ ເລີຍຮະ. ເຂົາຫຼອກ ເຂົາບອກວ່າໄປທຳງານທີ່ຕ່າງປະເທດ ດັງໆ ເລີຍຄັບ. ຄ່າເດີນທາງອະ ຄົນລະ 49,000 ບາດ. ພູດດັງໆ ເລີຍຄັບ. ແລ້ວກໍເຂົາບອກວ່າລາຍໄດ້ເດືອນໜຶ່ງປະມານຕົກຢູ່ແສນ ຄົນຕໍ່ຄົນອະ ແສນ ເກືອບ 200,000 ອະຄັບ. ຄົນເທົ່າໃດ? ແສນກວ່າ. ໃຊ່ ງານເກັບຜົນລະໄມ້ຄັບ ຄັບ ແລ້ວກໍສຸດທ້າຍແລ້ວກໍໄມ່ໄດ້ໄປຄັບ ຫຼອກມາເປັນ ໃຫ້ມາສະແກນນິ້ວຢູ່ທີ່ກຸງເທບ ແລ້ວກໍໄມ່ຜ່ານ ໄມ່ຜ່ານ ແລ້ວກໍເລື່ອງກໍງຽບເລີຍຄັບ ປິດໂທລະສັບໜີເລີຍຄັບ ຕອນນີ້ຄັບ. ພູດເລີຍຄັບ. ເປັນບໍລິສັດເຫລອ? ຄັບຜົມ. ແລ້ວເຮົາໄປຮູ້ຈັກເຂົາໄດ້ຍັງໄງ ບໍລິສັດເນີ້ຍ? ມັນທາງສື່ຄັບ ເຂົາທາງໂຄສະນາທາງສື່ ທາງເຟສບຸກຄັບ. ອໍ ແລ້ວເຮົາເຄີຍ ຕອນສະໝັກຕັ້ງແຕ່ເມື່ອໃດ? ເດືອນ ເດືອນລະ ປີໄຫນ? ຜົມຈຳໄມ່ຄ່ອຍໄດ້ ປີນີ້ແຫຼະຄັບ ປີນີ້ ຜ່ານມາ ຕົ້ນປີເລີຍນະ. ໃຊ່ຄັບ. ໄປທຳງານເກັບຜົນລະໄມ້ທີ່ ແຄນາດາຄັບ. ແຄນາດາ ຮູ້ຈັກໃນເຟສບຸກເຫລອ? ຄັບ. ສົນໃຈທີ່ໄປທຳ? ໃຊ່ຄັບ ເພາະວ່າລາຍໄດ້ ເຂົາບອກວ່າສະເໜີລາຍໄດ້ມາສູງມາກ. ສູງເທົ່າໃດຄັບ? ເດືອນເທົ່າໃດ? ເດືອນໜຶ່ງຄົນລະ 180,000 ພຸ້ນລະ. ຄົນລະ 180,000. ໃຊ່ຄັບ. ຕໍ່ເດືອນນະ? ໃຊ່ຄັບ. ໂອ້ 180,000. ຄັບ 180,000 ໄທຄັບ. 180,000 ບາດ. ຄັບ. 180,000. 80,000. 80,000 ບາດ. ເປັນເງິນໄທໃຊ່ໄໝ? ໃຊ່ຄັບ ໄທຄັບ. ເງິນໄທນະ. ໂອ້ ແລ້ວເຮົາຕ້ອງເສຍຄ່າອະໄລໄປກ່ອນບ້າງ? ເສຍຄົນລະ 41,900 ບາດຄັບ. ຄ່າ ມີ ເຂົາຈະເກັບຕັງໄປໝົດເລີຍຄັບ ແລ້ວກໍຈະວິ່ງເອກະສານໃຫ້. ຄ່າບໍລິຫານຈັດການ. ຄັບຜົມ ພ້ອມທຸກຢ່າງ ຈ່າຍເງິນກ່ອນຮຽບຮ້ອຍ ແຕ່ໄມ່ໄດ້ໄປຄັບ. ຫຼອກໄອ້ພວກຄົນເຮົາອະ ຢາກໄປ. ເອກະສານເຮົາ ເຂົາໄດ້ຮຽກໄປໄໝ ເອກະສານ ບັດປະຊາຊົນ ໃບພາສປອດ? ຮຽກຄັບ ຮຽກໄປໝົດເລີຍ ໂດນເກັບ. ເກັບໄປໝົດເລີຍ. ຄັບ. ນະ ອ້າວ ແລ້ວເຮົາວ່າໄງ? ອ້າວ ມາຕົງນີ້ຮະ. ໄມ່ຕ້ອງ ພູດ. ຈາກຄິງໄມ່ໄດ້ພູດອະໄລ ເອົານີ້ມາ ເອົາ ພູດມາ. ຄ່ະ ພູດເລີຍຄັບ. ມາທີ່ດຽວກັນນະຄະພີ່. ຄ່ະ. ພູດດັງໆ ໜ່ອຍຄັບ. ເພາະວ່າຢາກໄປ ຢາກມີເງິນເປັນກ້ອນ ແລ້ວກໍຢາກຢູ່ກັບລູກນານໆ ເນີ້ຍຄ່ະ ໃຊ້ເວລາໃຫ້ສັ້ນທີ່ສຸດອະ ໜູກໍເລີຍເຊື່ອໝັ້ນວ່າບໍລິສັດນີ້ອາດຈະໝັ້ນຄົງ ໜູກໍເລີຍຕົກລົງກັບແຟນວ່າ ເຮົາໄປທາງນີ້ກັນໄໝ ອະໄລປະມານເນີ້ຍ. ຄ່ະ ແລ້ວກໍ ແມ່ ຮູ້ຈັກກັນໄໝ? ອັນນີ້ເປັນແຟນໜູຄ່ະ. ແຟນເຮົາ. ຄ່ະ. ອໍ ອັນນີ້ເປັນພີ່ສະໃພ້ຄ່ະ. ແສນເທົ່າໃດນະ? ຄົນນີ້ຈ່າຍເທົ່າໃດ? ຕາມໄປໝົດເລີຍ. ຄົນລະ 49,000 ສອງຜົວເມຍກໍຕົກຢູ່ ເກືອບແສນຄ່ະ. ເກືອບແສນນະຄັບ. ຄ່ະ ເກືອບແສນຄ່ະ. ແລ້ວຄົນກາງນີ້ມາທຳອະໄລ? ກໍໄປເໝືອນກັນ. ໄປເໝືອນກັນ. ທີ່ດຽວກັນຄ່ະ. ທີ່ໄຫນ? ທຳຜົນລະໄມ້ ແຄນາດາ. ແຄນາດາເໝືອນກັນ. ເກັບຜົນລະໄມ້ເໝືອນກັນ. ຄ່ະ. ແລ້ວຈ່າຍໄປເທົ່າໃດ? ກໍເໝືອນຊ້ຳກັນເລີຍ. ເທົ່າກັນ. ບໍລິສັດດຽວກັນນະ. ຄ່ະ ບໍລິສັດດຽວກັນ. ຮູ້ຈັກກັນໄໝເນີ້ຍ? ຮູ້. ອໍ ມາດ້ວຍກັນ. ຄ່ະ. ເນີ້ຍ ອໍ ມາຊ່ວຍຢ່າງດຽວນະ. ໂອເຄ ເອົາ ອັນນີ້ເປັນຜູ້ເສຍຫາຍ. ເອົາ ພູດຕໍ່ເລີຍຄັບ. ຕອນໂອນຕັງ ໂອນຕັງໃຫ້ເຂົາທີ່ໄຫນ? ອໍ ຄືໄປຈ່າຍທີ່ບໍລິສັດເຂົາເລີຍຄັບ. ຈ່າຍເງິນສົດ. ໃຊ່ຄັບ ເປັນເງິນສົດຄັບ. ບໍລິສັດວ່າ ຢູ່ທີ່ ທີ່ໄຫນຄັບ? ທີ່ໄຫນ? ຢູ່ທີ່ສູງເນີນຄັບ. ສູງເນີນ ຈັງຫວັດ ໂຄລາດຄັບ. ນະຄອນລາຊະສີມາ. ຄັບຜົມ. ຄ່ະ. ແລ້ວມັນເປັນບໍລິສັດຈັດຫາຄົນງານຈິງປ່ະ? ມັນເປັນແບບວີຊາ ແບບ ວີຊາທ່ອງທ່ຽວ. ທ່ອງທ່ຽວຄັບ. ແລ້ວມາທຳທົວໄງ? ໃຊ່. ລົດທົວຄ່ະ. ທຳທົວ. ບໍລິສັດໃຫຍ່ເນີ້ຍ. ໃຫຍ່ຄັບ. ຄົນໄທກໍຖືກຫຼອກໄປເຍີະ ໄມ່ຮູ້ເລື່ອງເຫຣີ? ຄັບຜົມ ຖືກຫຼອກຢູ່ຄັບ. ຈ່າຍເງິນເມື່ອໄຫຮ່? ຄົນລະ ຈ່າຍເງິນ 40,000 ກວ່າ. 40,000 ກວ່າຄ່ະ. ເທົ່າໃດ? ໃຊ່ຄ່ະ. ຈ່າຍຕັງ ໃຊ່. ຄົນລະ ວັນທີເທົ່າໃດ? ວັນທີຈຳໄມ່ໄດ້ຄັບ ຕ້ອງຢູ່ເອກະສານ. ຄ່າວໆ ປະມານ ຄ່ະ. ຄ່າວໆ 20,000 30,000 40,000 ນະ. 49,900 ບາດ. ນັດບິນເມື່ອໄຫຮ່? ນັດບິນ. ນັດບິນເຫຣີ? ແລ້ວແຕ່ເຮົາທຳເອກະສານສຳເລັດນະຄະພີ່. ມີຫຼັກຖານອະໄລໄໝຮະ? ມີຫຼັກຖານໂອນເງິນ. ຢູ່ກັບພີ່ ໃຊ່ຄ່ະ. ແລ້ວໄປຢູ່ທີ່ບໍລິສັດນັ້ນນະ ໄປຕິດຕໍ່ທີ່ບໍລິສັດນັ້ນນະ. ຄັບ. ໄດ້ຖ່າຍຮູບໄວ້ບ້າງເປົ່າ? ຖ່າຍຄັບ ມີຄົບຊຸດຄັບ. ນີ້ຄືອະໄລ? ສັນຍາ. ໃຊ່ຄ່ະ ສັນຍາຄ່ະ. ຢືນຢູ່ນີ້ເນາະ. ເປັນຫຼັກຖານການຍື່ນຂໍວີຊາ. ຢືນທີ່ເຫຼືອຢູ່. ສັນຍາ. ຄັບຜົມ. ມີຮູບອະໄລອະ? ເອກະສານຮັບເງິນຄ່ະ. ມອບເງິນ ໃຊ່ໄໝ? ອັນນີ້ເປັນ ອັນນີ້ເປັນລຸງ ເປັນແຟນຂອງພີ່ຄົນນີ້ ໄມ່ໃຊ່. ຕໍ່ ໄມ່ຕ້ອງສົນໃຈ ເອົາຄ່າຂອງເຮົາເນີ້ຍ. ໂອເຄ ແລ້ວເຮົາໄປຈ່າຍເງິນໃຊ່ໄໝ? ເຮົາກໍຖ່າຍຮູບໄປດ້ວຍ ໃຊ່ປ່ະ? ໂອເຄ. ແລ້ວກໍ ຫຼັກຖານການໂອນເງິນ. ຢາກພູດອະໄລພູດມາເລັວເຂົ້າ. ເນີ້ຍຄ່ະ. ພູດເລີຍ. ຈະໄດ້ພົບຕຳຫຼວດ. ຄົນນີ້ແຫຼະທີ່ ພູດດັງໆ ເລີຍຄັບ. ໃຊ່ຄ່ະ ເຂົາຈະໄດ້ຮູ້ຄັບ. ຄົນນີ້ແຫຼະທີ່ພວກໜູ ໃຊ່ ທີ່ພວກໜູໄປສະໝັກງານຄ່ະ. ສະໝັກງານນະ. ໃຊ່ຄ່ະ. ພະນັກງານ ຄ່ະ ບໍລິສັດນີ້. ໂອເຄ ຈາກຄີຈະສະຫຼຸບອະໄລ? ເຮົາຈະຮ້ອງໄຫ້ທຳໄມອະ? ເປັນໄລຕ້ອງຮ້ອງໄຫ້ ເຮົາອະ ຈະຮ້ອງໄຫ້ເຫຣີ? ໄມ່ ສພ ອະໄລທີ່ໄປແຈ້ງອະ ປາກຊ່ອງຫຼືໂຄລາດ ພວກເຮົາອະ? ໂຄລາດຄັບ. ອຳເພີອະໄລ ສນ. ສູງເນີນຄັບ. ອໍ ໂອເຄ. ໃຊ່ ໃຊ່ຄັບ. ຄັບ ຢ່າງນີ້ຮະ ຄະດີໄມ່ຄືບໃຊ່ໄໝ? ຄະດີໄມ່ຄືບໜ້າຄັບ. ຜ່ານ ໃບປະຈຳວັນ ໃບປະຈຳວັນ ເອົາໃຫ້ ໃບບັນທຶກປະຈຳວັນເຫຣີ? ເຮົາໄມ່ມາ. ໃບບັນທຶກປະຈຳວັນ ໃບແຈ້ງຄວາມຢູ່ໄຫນ? ໃບແຈ້ງຄວາມຢູ່ໄຫນຄັບ? ໃບແຈ້ງຄວາມ ເຂົ້າໄປແລ້ວ. ອໍ ເອົາເກັບ ເອົາ ໄມ່ໄດ້ເອົາມາ. ຄົນມາທີຫຼັງ. ເປັນຄົນໄທ ຄົນລາວ? ຄົນລາວ. ມາຈາກປະເທດອະໄລ ພູດດ້ວຍ. ປະເທດລາວ ປະເທດລາວ. ວຽງຈັນຫຼືອະໄລ? ປະເທດລາວ. ເມືອງພູຄູນ ຫຼວງພະບາງ ແຂວງຫຼວງພະບາງ. ແລ້ວໄງ ແລ້ວຈະມາຮ້ອງຈາກຄີງເລື່ອງອະໄລ? ແລ້ວຊ່ວຍອະໄລ? ເຮົາພູດເອງເນີ້ຍ ສອງຄົນເນີ້ຍ. งั้นไม่ต้องพูดแล้ว ຈາກຄີງສະຫຼຸບເລີຍເຂົ້າ. ໄມ່ ຢ່າງນີ້ຮະ ຕາມທີ່ນັກຂ່າວພວກປະຕິ ຄັບ ຢ່າງນີ້ຮະ ພໍດີວ່າ ປະເທດລາວ ຄົນລາວຄັບ ເດີນທາງມາຈາກວຽງຈັນ ມາຮ້ອງຜົມ ແລ້ວກໍມາຮ້ອງກອງປາບສື່ມວນຊົນນະ ບໍລິສັດຢູ່ທີ່ປາກຊ່ອງ ຫຼອກພີ່ນ້ອງປະຊາຊົນໄປທຳງານທີ່ປະເທດແຄນາດາຄັບ ກໍທຸກຄົນຖືກເທໝົດ ສູນເສຍປະມານ 400,000 ບາດ ກໍດຽວເຂົ້າພົບພະນັກງານຄັບ ປະມານເກືອບ 400,000 ຄັບ ກໍດຽວເຂົ້າພົບພະນັກງານສອບສວນທີ່ກອງບັນຊາການສອບສວນຕໍ່ໄປຄັບ. ຂອບຄຸນຄັບ ພີ່ນັກຂ່າວ. ຜູ້ເສຍຫາຍຊີ້ເອກະສານອອກມາໃຫ້ໝົດເລີຍ. ເອກະສານ ເສຍດາຍ ເອກະສານອອກມາເລີຍພີ່ ດູໃຫ້ໝົດ. ເສຍດາຍ ປິດໄປໝົດ. ເອົາເອກະສານດູກ່ອນ ເອົາເອກະສານດູ ໂຊ ເອກະສານແລ້ວອະ. ເພາະພວກນີ້ໄມ່ໄດ້ 8 ໂມງເຄິ່ງຕ້ອງ ເຂົາມີກ່ອນນະ ເຂົາມີກ່ອນ ຮຽບຮ້ອຍເລີຍ. ໂອເຄ ເຊີນພົບພະນັກງານສອບສວນກັນເລີຍຄັບ. ແລະທີ່ຜ່ານໄປກໍຄືຄລິບເນາະ ທີ່ວ່າກຳລັງເປັນປະເດັນໃນປັດຈຸບັນເນາະ ກໍຄືຄົນລາວໄດ້ຮັບຄວາມເສຍຫາຍຈາກການຖືກຫຼອກລວງວ່າຈະດຳເນີນການແລ່ນເອກະສານຕ່າງໆ ໃຫ້ໄປເຮັດວຽກຢູ່ຕ່າງປະເທດ ແຕ່ສຸດທ້າຍບໍ່ໄດ້ໄປເນາະ ສູນເສຍເງິນບໍ່ຕ່ຳກວ່າ 600,000 ບາດ ອັນນີ້ລວມກັນຈຳນວນ 10 ປາຍຄົນເນາະ. ຈັ່ງໃດກໍຕາມເນາະ ຂໍເປັນກຳລັງໃຈໃຫ້ທຸກຄົນໃນການສູ້ເອົາເງິນຄືນກັບມາໃຫ້ໄດ້ເນາະ ແລ້ວກໍເອົາຜິດຜູ້ທີ່ວ່າກະທຳຜິດໃຫ້ໄດ້ເນາະ. ບໍ່ວ່າຢູ່ໃສກໍຕາມ ມິດສາຊີບນີ້ມີທຸກບ່ອນເນາະ ໃນລາວເຮົາ ຫຼືວ່າໃນໄທ ຫຼືວ່າໃນປະເທດອື່ນໆ ກໍມີມິດສາຊີບເຊັ່ນດຽວກັນ. ສຳຄັນທີ່ສຸດກໍຄືເລື່ອງຂອງການສຶກສາໃຫ້ດີກ່ອນທີ່ຈະຕັດສິນໃຈເຮັດຫຍັງ ເພາະວ່າຖ້າມັນມີໃນບ້ານເຮົານະ ໃຫ້ມາແລ່ນໃນບ້ານເຮົາດີກວ່າເນາະ. ບໍລິສັດຈັດຫາງານໃນບ້ານເຮົາກໍຫຼາຍ ຖ້າວ່າມັນເກີດຫຍັງຂຶ້ນ ມັນກໍຈະດຳເນີນການສະດວກ ແລະກໍປະຢັດຄ່າໃຊ້ຈ່າຍແດ່. ອັນນີ້ຢູ່ປະເທດໄທ ຖ້າວ່າເຮົາໄປດຳເນີນການແລ້ວມັນບໍ່ແລ້ວ ເຮົາກັບມາບ້ານ ເຮົາກໍໄດ້ມີຄ່າໃຊ້ຈ່າຍ ເວລາເຂົາເອີ້ນໂຕໄປອີກກໍມີຄ່າໃຊ້ຈ່າຍ. ສະນັ້ນກໍຈະເຮັດໃຫ້ເຮົາສູນເສຍ ບາງທີການເສຍເງິນໄປສ່ຳນັ້ນນະ ມັນບໍ່ຄຸ້ມຄ່າຊ້ຳກັບການທີ່ເຮົາຕ້ອງເດີນທາງກັບໄປກັບມາ ແລະມັນເກີດມີຄ່າໃຊ້ຈ່າຍເພີ່ມຂຶ້ນອີກເນາະ. ທາງທີ່ດີນະ ຄວນເລືອກບໍລິສັດຢູ່ໃນບ້ານເຮົາເນາະ ແລ້ວກະຢ່າໄປເຊື່ອກັບບໍລິສັດທີ່ໂຄສະນາໂອເວີເກີນຈິງໃນໂຊຊຽວມີເດຍ ບໍ່ວ່າຈະໃນລາວເຮົາກໍຕາມ ຫຼືວ່າຢູ່ຕ່າງປະເທດກໍຕາມເນາະ. ສຳຄັນທີ່ສຸດກໍຄືເຊັກຂໍ້ມູນ ແລະທັງໝົດກໍຄືສິ່ງທີ່ເຮົາຢາກຈະນຳສະເໜີໃນມື້ນີ້. ຫວັງວ່າທ່ານຈະໄດ້ຮັບສາລະດີໆເນາະ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຄິດເຫັນຈັ່ງໃດກັບສິ່ງທີ່ວ່າເຮົານຳສະເໜີໄປ ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ແລະກະຂໍຝາກເນາະ ສຳລັບທ່ານໃດທີ່ວ່າມີພຶດຕິກຳສ່ຽງໃນເລື່ອງຂອງການກິນດິບກິນແດງ ລາບກ້ອຍ ຊອຍຈຸ ເລືອດແປງເນາະ ກໍຄືແນ່ນອນເຮົາຮູ້ວ່າພຶດຕິກຳພວກນີ້ນີ້ສ່ຽງທັງນັ້ນເນາະ ທີ່ຈະເອົາພະຍາດເຂົ້າສູ່ຮ່າງກາຍຂອງເຮົາ ແລະກະການດື່ມແອລກໍຮໍຕ່າງໆ ກໍເປັນການເອົາລິດແອລກໍຮໍມາທຳລາຍເຊວຕັບຂອງເຮົາ ແລະກະສົ່ງຜົນໃຫ້ເຮົາເປັນພະຍາດຕັບແຂງໄດ້ຢ່າງງ່າຍດາຍເນາະ. ສະນັ້ນ ຖ້າທ່ານຢາກຫ່າງໄກຈາກພະຍາດທີ່ມາທຳລາຍຕັບຂອງເຮົາ ກໍຢ່າລືມປົກປ້ອງຕັບຂອງທ່ານດ້ວຍຜະລິດຕະພັນ D Plus ຂອງເຮົາ ເຊິ່ງວ່າໂຕນີ້ນີ້ສາມາດທີ່ຈະເປັນຢາແກ້ເມົາຄ້າງໄດ້ດີນຳດ້ວຍເນາະ. ສຳລັບທ່ານໃດທີ່ວ່າມັກກິນກາງຄືນ ຕື່ນເຊົ້າມາແລ້ວຍັງມີອາການເມົາຄ້າງ ບໍ່ສາມາດເຮັດວຽກໄດ້ ຢ່າລືມກິນ D Plus ຂອງເຮົາ. ແລະກະຂໍຝາກເນາະ ສຳລັບຄົນລາວໃນປັດຈຸບັນເງິນກີບຍັງອ່ອນຄ່າ ຢາກໃຫ້ທຸກຄົນຊ່ວຍພະຍຸງຄ່າເງິນກີບໃຫ້ກັບມາແຂງຄ່າດັ່ງເດີມ ແລະກະຢ່າລືມສົ່ງເສີມສິນຄ້າທີ່ເປັນຂອງຄົນລາວທີ່ຜະລິດພາຍໃນລາວ ເພື່ອຫຼຸດຜ່ອນການນຳເຂົ້າສິນຄ້າທີ່ບໍ່ຈຳເປັນຈາກຕ່າງປະເທດ. ແລະສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຖ້າຄິດວ່າລາຍການຂອງເຮົາມີສາລະ ຫຼືວ່າມີປະໂຫຍດ ຢາກສົ່ງເສີມ ຢາກຊັບພອດ ຢາກຈະໃຫ້ກຳລັງໃຈທີມງານຂອງພວກເຮົາ ກໍຢ່າລືມກົດຕິດຕາມຊ່ອງ ເພາະວ່າການກົດຕິດຕາມຊ່ອງຖືເປັນຊ່ອງທາງດຽວແທ້ໆ ທີ່ຈະເຮັດໃຫ້ທີມງານຂອງເຮົາມີລາຍໄດ້ ແລະກໍມີກຳລັງໃຈໃນການຜະລິດຄອນເທັນດີໆແບບນີ້ໃຫ້ທ່ານໄດ້ຊົມເລື້ອຍໆ. ຢ່າລືມໃຫ້ກຳລັງໃຈທີມງານຂອງພວກເຮົາໂດຍການກົດຕິດຕາມຊ່ອງ. ຂໍຂອບໃຈ. ສົນໃຈໂຄສະນາປະຊາສຳພັນທຸລະກິດ ແລະ ຜະລິດຕະພັນຂອງທ່ານ ຜ່ານລາຍການຂອງເຮົາ, ສົນໃຈຕິດຕໍ່ຕາມຂໍ້ມູນທີ່ຂຶ້ນໜ້າຈໍໃນປັດຈຸບັນໄດ້ເລີຍ. Subscribe for more video.